ສະຫວັດດີຄັບ ພໍ່ແມ່ພີ່ນ້ອງປ້ອງປາຍເໝິດສູ່ຄູ່ສູ່ຄົນເນາະ. ເກີດມາຊາດນີ້ໄມ່ເຄີຍພົບໄມ່ເຄີຍເຈີນະ ເພິ່ງຈະມາເຫັນທີ່ປະເທດໄທນະທຸກຄົນ. ບ່າວພອນມີຄວາມຕັ້ງໃຈແບບວ່າຢາກຣີວິວຂອງ ຢາກເອົາຂອງມາຂາຍ ແຕ່ວ່າບ່າວພອນໄມ່ມີຕັງນະຄັບທຸກຄົນ ໄມ່ມີຕັງ ກໍເລີຍໄປຂໍຄຳປຶກສາຈາກພີ່ຄົນໄທຄົນໜຶ່ງ ເຂົາກໍເລີຍແນະນຳມາວ່າ ຖ້າຢາກຂາຍຂອງອະ ປະເທດໄທຂາຍໄມ່ໄດ້ ເພາະວ່າເປັນອາຊີບທີ່ຄົນໄທເຂົາສະຫງວນສິດໃຫ້ຄົນໄທເທົ່ານັ້ນ. ເພາະວ່າບ່າວພອນມີຄວາມຫວັງຢາກຂາຍຂອງຢາກອະໄລນີ້ແຫຼະ ເຂົາກໍເລີຍບອກວ່າເຮົາໄມ່ສາມາດຂາຍຂອງໄດ້ ແຕ່ວ່າເຮົາສາມາດເປັນນາຍໜ້າໃຫ້ກັບຄົນໄທໄດ້ ໂດຍທີ່ເຮົາອະເອົາຂອງມາຂາຍໃນຕິກຕັອກ. ເອົາແລ້ວ ຄາວນີ້ຜົມກໍໄມ່ຮູ້ຈະທຳຍັງໄງນະທຸກຄົນ ຜົມກໍໄມ່ມີຕັງນະ ທີ່ເຮົາຈະໄປເປັນນາຍໜ້າ ຫຼືວ່າໄປຊື້ຂອງຈາກຄົນອື່ນມາຂາຍນະ. ທີນີ້ເຂົາກໍແນະນຳຜົມມາວ່າ ເຮົາໄມ່ຕ້ອງໄປຊື້ຂອງມາຂາຍ ເຮົາແຄ່ມີຕິກຕັອກນະຄັບ ສາມາດຂໍຂອງມາຂາຍແບບໄມ່ເສຍຕັງສັກບາດເລີຍທຸກຄົນ. ແລ້ວກໍເຂົາກໍສອນໃຫ້ຜົມນະ ສອນໃຫ້ບ່າວພອນ ແລ້ວກໍຍື່ນສິດໄປຂໍຈາກຕິກຕັອກ ພໍ່ແມ່ພີ່ນ້ອງ. ແລ້ວວັນນີ້ນະ ທາງຕິກຕັອກກໍແຈ້ງມາວ່າ ທາງເຮົາໄດ້ອະນຸມັດໃຫ້ນຳຂອງມາຂາຍໄດ້ແລ້ວນະທຸກຄົນ ເພາະວ່າຕິກຕັອກມັນກໍໄມ່ສາມາດຍື່ນໄດ້ຫຼາຍຊິ້ນນະ ແລ້ວຜົມກໍຍື່ນໄປນະຄັບທຸກຄົນ. ຕອນນີ້ຜົມກໍຂໍຍື່ນໄປເປັນຂອງໃຊ້ນະ ເປັນຂອງໃຊ້ ກໍຄືໄມ້ຖູພື້ນທຸກຄົນ. ເນີ້ຍ ໄມ້ຖູພື້ນທີ່ເຮົາເອົາມາໃຊ້ທຳຄວາມສະອາດຫ້ອງໄດ້ເລີຍ ຫຼືກໍມາຣີວິວ ແລ້ວກໍມາເປັນນາຍໜ້າ ແລ້ວກໍສາມາດມາປັກຂາຍໃນຊ່ອງເຮົາໄດ້. ເກີດມາບ່າວພອນກໍບໍ່ເຄີຍພົບ ບໍ່ເຄີຍເຫັນຈັກເທື່ອຄັບ ພໍ່ແມ່ພີ່ນ້ອງ. ເພິ່ງຈະມາພົບມາເຫັນຢູ່ປະເທດໄທຄັ້ງແລກ ທີ່ວ່າໄປເອົາຂອງມາຂາຍໂດຍທີ່ເຮົາບໍ່ໄດ້ໃຊ້ເງິນໃຊ້ຄຳຈັກບາດເນາະ. ປະເທດໄທມາເຖິງຂັ້ນນີ້ແລ້ວເບາະ ພໍ່ແມ່ພີ່ນ້ອງເນາະ. ບ່າວພອນບໍ່ເຄີຍເຫັນໃດ໋ ຢູ່ປະເທດລາວບໍ່ມີແບບນີ້ເດີ ພໍ່ແມ່ພີ່ນ້ອງ. ການທີ່ເຮົາຈະລົງທຶນຊິຂາຍຫຍັງສັກສິ່ງສັກຢ່າງໃນປະເທດລາວນີ້ ເຮົາຕ້ອງມີເງິນທຶນເນາະ ໄປຂາຍ ແຖມຂອງທຸກສິ່ງທຸກຢ່າງລາຄາແພງເນາະ ກຳໄລນ້ອຍ ພໍ່ແມ່ພີ່ນ້ອງ. ເກີດມາເພິ່ງເຄີຍເຫັນຢູ່ປະເທດໄທ ພໍ່ແມ່ພີ່ນ້ອງເອີຍເນາະ. ໂດຍການທີ່ບ່າວພອນນີ້ ຢາກໄດ້ຂອງມາຣີວິວເນາະ ຢາກມີເງິນເພື່ອມາໄວ້ຊື້ເຂົ້າ ເປັນລາຍໄດ້ເສີມນິດໆໜ້ອຍໆ ເພື່ອໃຫ້ເຮົາດຳລົງຊີວິດໃນປະເທດໄທ ໃຫ້ມີລາຍໄດ້ເສີມເຂົ້າມານິດໆໜ້ອຍໆ ພໍ່ແມ່ພີ່ນ້ອງເອີຍ. ບ່າວພອນກໍເລີຍຍື່ນໄປເນາະ ທາງສິນຄ້າເພິ່ນກະອະນຸມັດເນາະ ພໍ່ແມ່ພີ່ນ້ອງ ແລ້ວກະຈັດສົ່ງໃຫ້ແລ້ວ ພໍ່ແມ່ພີ່ນ້ອງ. ຂອບອົກຂອບໃຈພໍ່ແມ່ພີ່ນ້ອງປ້ອງປາຍ ແລ້ວກໍພື້ນແຜ່ນດິນໄທເນາະ ທີ່ໃຫ້ບ່າວພອນເນາະ ມີການມີງານ ແລ້ວກໍມີລາຍໄດ້ເນາະ ແລ້ວກໍໃຫ້ບ່າວພອນສ້າງເນື້ອສ້າງໂຕໄດ້. ແຕ່ວ່າບ່າວພອນບໍ່ຮູ້ວ່າບ່າວພອນນີ້ຊິຂາຍໄດ້ຫຼືບໍ່ເນາະ ແຕ່ວ່າຊ່ອງຕິກຕັອກບ່າວພອນນີ້ກໍມີຜູ້ຕິດຕາມປະມານໝື່ນກວ່າເນາະ ພໍ່ແມ່ພີ່ນ້ອງ. ກໍຄືພໍ່ແມ່ພີ່ນ້ອງຊາວຝັ່ງໄທເນີ້ຍຕິດຕາມສ່ວນມາກ ເພາະວ່າບ່າວພອນກໍເພິ່ງຫາຈະຫັດສ້າງຊ່ອງຢູ່ປະເທດໄທເນາະ. ໂອ້ຍ ບ່າວພອນກໍໄດ້ຂອງມາຂາຍແລ້ວ ພໍ່ແມ່ພີ່ນ້ອງ ບໍ່ເປັນຫຍັງເນາະ ຂາຍບໍ່ໄດ້ບໍ່ເປັນຫຍັງ ແຕ່ມັນເປັນສິ່ງທີ່ເຮົາຕ້ອງພັດທະນາໂຕເອງ ແລ້ວກະດີ້ນລົນເພື່ອຫາລ້ຽງຊີບເນາະ ພໍ່ແມ່ພີ່ນ້ອງ. ປ້າ ບ່າວພອນກໍດີໃຈຫຼາຍໆ ພໍ່ແມ່ພີ່ນ້ອງ ເກີດມາຫາກໍເຄີຍເຫັນເນາະວ່າ ຢູ່ປະເທດໄທເນາະ ພໍ່ແມ່ພີ່ນ້ອງ ສາມາດເອົາຂອງມາຣີວິວໄດ້ເນາະ. ສ່ວນຫຼາຍທີ່ບ່າວພອນເອົາມາປັກ ທີ່ວ່າບ່າວພອນເອົາມາປັກແລ້ວກໍຄືກ້ອນແບັດເນາະ ພໍ່ແມ່ພີ່ນ້ອງ. ກ້ອນແບັດນີ້ກໍຄືບ່າວພອນກໍຊື້ມາເນາະ ຊື້ມາລາຄາກໍບໍ່ແພງດອກ ບ່າວພອນກໍເລີຍເອົາມາປັກໄວ້ເນາະ. ແຕ່ບ່າວພອນກໍດີໃຈ ພໍ່ແມ່ພີ່ນ້ອງ ມີຄົນຊື້ໄປໜຶ່ງຊິ້ນເນາະ ໜຶ່ງຊິ້ນ ກໍຄືລາຄາກ້ອນແບັດນີ້ 200 ກວ່າບາດເນາະ. ບ່າວພອນກໍຄັ້ງແລກໃນຊີວິດທີ່ໄດ້ຄ່າຄອມປະມານ 29 ບາດ ພໍ່ແມ່ພີ່ນ້ອງ. ໂອ້ຍ ບ່າວພອນກໍດີໃຈຫຼາຍໆເນາະ ມີຄົນມາຊື້ຂອງບ່າວພອນເນາະ. ແຕ່ວ່າບ່າວພອນກໍບໍ່ຮູ້ວ່າມັນສາມາດຂໍຂອງຈາກນາຍໜ້າຈາກປະເທດໄທນີ້ມາປັກຕະກ້າຟຣີໄດ້ເນາະ. ບ່າວພອນຫາກະ ຫາກະເຮັດ ພໍ່ແມ່ພີ່ນ້ອງເອີຍ. ບ່າວພອນກໍເລີຍລອງເບິ່ງເນາະ ເພາະທີ່ບ່າວພອນປັກລົງໄປມັນກໍເປັນເກົ້າອີ້ເນາະ ເກົ້າອີ້ຫຍັງ ແຕ່ວ່າບ່າວພອນກໍຊື້ມາອັນນັ້ນ ບ່າວພອນກໍຄິດວ່າ ຖ້າເຮົາຊິເອົາເງິນໄປຊື້ນີ້ ເຮົາຄືຊິບໍ່ມີເງິນໄປລົງທຶນເນາະ ພໍ່ແມ່ພີ່ນ້ອງ. ບ່າວພອນກໍມີຄວາມຫວັງນິດໆເນາະ ພໍ່ແມ່ພີ່ນ້ອງ ຢາກເປັນນາຍໜ້າ ແລ້ວກໍຢາກພັດທະນາຕົວເອງ ເພື່ອແບບວ່າເຮົາຊິເປັນຄົນຣີວິວ ຫຼືວ່າຄົນຂາຍຫຍັງເນາະ. ບ່າວພອນມັກແຮງ ພໍ່ແມ່ພີ່ນ້ອງ ເພາະວ່າມັນກໍເປັນອາຊີບໜຶ່ງທີ່ສຸດຈະລິດ ແລ້ວກໍສາມາດຫາເງິນເພື່ອແບບວ່າມາລ້ຽງ ແລ້ວກໍມາຫາເງິນລາຍໄດ້ເສີມນິດໆໜ້ອຍໆມາ ພໍໃຫ້ເຮົາຊື້ເຂົ້າຊື້ນ້ຳ ພໍ່ແມ່ພີ່ນ້ອງເອີຍ. ໂອ້ຍ ບ່າວພອນກໍດີໃຈຫຼາຍໆເນາະ ເກີດມາບໍ່ເຄີຍພົບບໍ່ເຄີຍເຫັນ ພໍ່ແມ່ພີ່ນ້ອງ ເພິ່ງຈະມາເຫັນຢູ່ປະເທດໄທວ່າສາມາດຫາຂອງມາຣີວິວ ຫຼືວ່າມາຂາຍໂດຍທີ່ເຮົາບໍ່ໄດ້ໃຊ້ເງິນທຶນເຮົາຈັກບາດຈັກສະຕາງເນາະ. ປະເທດໄທນີ້ຈະເລີນແຮງມາເຖິງຂັ້ນນີ້ແລ້ວເນາະ ພໍ່ແມ່ພີ່ນ້ອງ ໂດຍທີ່ວ່າເຮົາເອົາຂອງ ແລ້ວກະຂໍຂອງມາຂາຍ ໂດຍທີ່ບໍ່ໄດ້ໃຊ້ເງິນຈັກບາດ ພໍ່ແມ່ພີ່ນ້ອງເອີຍເນາະ. ຖ້າວ່າຊ່ອງເຮົາດັງແລ້ວຍິ່ງຂໍງ່າຍເພິ່ນວ່າ ແຕ່ວ່າຊ່ອງບ່າວພອນກະຍັງບໍ່ທັນໄດ້ເປັນແບບຣີວິວຫຍັງຫຼາຍ ພໍ່ແມ່ພີ່ນ້ອງ ເພິ່ງຈະໄດ້ຊິ້ນແລກ ຂອງຊິ້ນແລກທີ່ບ່າວພອນຂໍໄປ ແລ້ວກະໄດ້ອະນຸມັດແລ້ວ ພໍ່ແມ່ພີ່ນ້ອງເອີຍເນາະ. ເປັນໄມ້ຖູພື້ນເນາະ ພໍ່ແມ່ພີ່ນ້ອງ ເປັນໄມ້ຖູພື້ນ ໄມ້ຖູພື້ນ ບ່າວພອນກໍຊິມາລອງປັກເບິ່ງເນາະ ພໍ່ແມ່ພີ່ນ້ອງ. ລາຄາກໍຖືກໄດ໋ ພໍ່ແມ່ພີ່ນ້ອງ ລາຄາພຽງ 66 ບາດເທົ່ານັ້ນ ພໍ່ແມ່ພີ່ນ້ອງເອີຍເນາະ. ປາດໂທ້ ບ່າວພອນກໍເຄີຍເນາະ ບໍ່ເຄີຍພົບບໍ່ເຄີຍເຫັນຈັກເທື່ອ ພໍ່ແມ່ພີ່ນ້ອງ ຫາກໍມາເຫັນຢູ່ປະເທດໄທ. ປະເທດໄທນີ້ພັດທະນາໄປແຮງເນາະ ເທັກໂນໂລຢີ ຫຼືວ່າການຂາຍຂອງທຸກສິ່ງທຸກຢ່າງກໍມາເຖິງຂັ້ນນີ້ແລ້ວເນາະ ພໍ່ແມ່ພີ່ນ້ອງ. ປາດໂທ້ ແຕ່ຖ້າຢູ່ປະເທດລາວນີ້ຍັງຂາຍບໍ່ໄດ້ ຍັງເຮັດບໍ່ໄດ້ ລະບົບຕິກຕັອກກໍບໍ່ມີໃຫ້ໄລຟ໌ສົດແບບນີ້ເດີ ພໍ່ແມ່ພີ່ນ້ອງເນາະ. ມີແຕ່ປະເທດໄທເທົ່ານັ້ນ ຄົນທີ່ໄລຟ໌ສົດຢູ່ບ້ານນີ້ໃນຕິກຕັອກນີ້ ສ່ວນມາກກະໃຊ້ຊິມໄທເດ້ ພໍ່ແມ່ພີ່ນ້ອງເອີຍ. ເຂົາໃຊ້ຊິມໄທແລ້ວເຂົາກໍໄປເຊື່ອມເນັດເນາະ ພໍ່ແມ່ພີ່ນ້ອງ ເຊື່ອມເນັດລາວ ເນັດລາວກໍບໍ່ແຮງເນາະ ພໍ່ແມ່ພີ່ນ້ອງ. ບ່າວພອນກັບໄປບ້ານເມື່ອກີ້ນີ້ ໂອ້ຍ ເຮັດຫຍັງກໍຍາກ ເນັດລາວນີ້ ອັບຄລິບມື້ໜຶ່ງໄດ້ແຄ່ຄລິບດຽວ ເພາະວ່າເນັດມັນຊ້າແຮງ. ປານນັ້ນເວົ້າຂີ້ໂມ້ເນາະ ຄົນລາວມາຂີ້ໂມ້ ຫຼືວ່າຣີວິວວ່າ 5 ກິກ 4 ກິກ 4 ກິກ ຕາຍຫຍັງ ພໍ່ແມ່ພີ່ນ້ອງເອີຍ. ໂຫຼດຄລິບ 10 ນາທີ ໂຫຼດເບິດມື້ກໍບໍ່ໄດ້ ສັນຍານກໍບໍ່ຄ່ອຍມີ ບາດນີ້ເຫັນຢູ່ໄກໆ ຫຼັກເຄືອຂ່າຍແລ້ວ ໂອ້ຍ ໝູນຕິວໆຢູ່ເບິດມື້ເນາະ. ເນັດກະເປີງ ພໍ່ແມ່ພີ່ນ້ອງ ເນັດເປີງແຮງໆ ພໍ່ແມ່ພີ່ນ້ອງ. ຖ້າເຂົ້າຢູທູບ ເຂົ້າຕິກຕັອກນີ້ ປະມານ 20 ບາດນີ້ ບໍ່ເຖິງມື້ຊ້ຳ ພໍ່ແມ່ ສະໝັກ 20 ບາດ ບໍ່ຮອດມື້ຊ້ຳ ໝົດ ພໍ່ແມ່ພີ່ນ້ອງເອີຍ. ໂອ້ຍເນາະ ຍອມລະ ນີ້ແຫຼະ ບ່າວພອນນີ້ ຈຶ່ງແບບວ່າ ມາເຫັນຢູ່ປະເທດໄທນີ້ກໍແປກແຮງ ພໍ່ແມ່ພີ່ນ້ອງ ແປກແຮງເນາະ ພໍ່ແມ່ພີ່ນ້ອງ ສາມາດເອົາຂອງມາຂາຍມາຣີວິວໄດ້ເນາະ ພໍ່ແມ່ພີ່ນ້ອງເອີຍເນາະ. ບ່າວພອນກໍຊິມາລອງເຮັດເບິ່ງເນາະ ຂາຍບໍ່ໄດ້ກໍບໍ່ເປັນຫຍັງ ເພາະວ່າເຮົາກໍບໍ່ໄດ້ມີເງິນທຶນ ແລ້ວກໍບໍ່ໄດ້ເອົາເງິນໄປຊື້ຂອງມາຂາຍ ເພື່ອຊິມາເຮັດໃຫ້ເຮົາເສຍເງິນເສຍຄຳເນາະ ພໍ່ແມ່ພີ່ນ້ອງ. ບ່າວພອນກໍເພິ່ງຮູ້ ແລ້ວກໍເພິ່ງລອງເຮັດເນາະ ພໍ່ແມ່ພີ່ນ້ອງ. ໂອ້ ບ່າວພອນກໍຊິມາລອງປັກໃນຊ່ອງຕິກຕັອກລອງເບິ່ງເດີ ພໍ່ແມ່ພີ່ນ້ອງ. ແຕ່ກະຖ້າຂາຍບໍ່ໄດ້ກໍບໍ່ເປັນຫຍັງ ເພາະວ່າເປັນຂອງຟຣີເນາະ ພໍ່ແມ່ພີ່ນ້ອງ. ເກີດມາຫາກໍເຫັນຢູ່ປະເທດໄທຄັ້ງແລກໃນຊີວິດເນາະ ພໍ່ແມ່ພີ່ນ້ອງ. ປາດໂທ້ ປະເທດໄທມາເຖິງຂັ້ນນີ້ແລ້ວບໍ ພໍ່ແມ່ພີ່ນ້ອງເອີຍເນາະ. ຂາຍຂົງຂາຍຂອງເນາະ ພໍ່ແມ່ພີ່ນ້ອງ. ລາຄາກໍບໍ່ແພງເດ້ ໄມ້ຖູພື້ນກໍປະມານ 66 ບາດ ເພິ່ນວ່າ ທີ່ສາມາດປັ່ນແຫ້ງໄດ້ເນາະ ພໍ່ແມ່ພີ່ນ້ອງ. ບ່າວພອນກໍຊິລອງເອົາມາປັກຕະກ້າຣີວິວໃນຊ່ອງຕິກຕັອກເນາະ. ຖ້າຜູ້ໃດເຫັນຊ່ອງຕິກຕັອກ ຫຼືວ່າຕິດຕາມຊ່ອງຕິກຕັອກບ່າວພອນກະ ຫຼືວ່າຍັງບໍ່ມີເນາະ ກໍຝາກໄປກົດຕິດຕາມໃຫ້ເປັນກຳລັງໃຈບ່າວພອນແດ່ເດີ ເປັນກຳລັງໃຈໃຫ້ບ່າວພອນເນາະ ທີ່ເຂົ້າມາພັກອາໄສ ຫຼືວ່າຫາການຫາງານ ຫຼືວ່າທຳການທຳງານຢູ່ປະເທດໄທເນາະ. ຜູ້ໃດໄປກົດຕິດຕາມບ່າວພອນກໍຂອບຄຸນຫຼາຍໆເດີຄັບ ທີ່ເຂົ້າໄປຕິດຕາມບ່າວພອນເນາະ. ກໍຝາກເປັນກຳລັງໃຈໃຫ້ບ່າວພອນແດ່ເດີຄັບ ພໍ່ແມ່ພີ່ນ້ອງ ອີ່ພໍ່ອີ່ແມ່ທັງຫຼາຍເດີ.